တပ်ကပေါ့ တကယ်ပေါ့နော် လတ်တလော ဒီနိုင်ငံတာဝန် တော်တော်ကြီးကြီးမားမား ယူထားတဲ့သူတွေက စပြီးတော့မှ ဟိုဟာပေါ့ ပြည်ခိုင်ဖြိုးပါတီ ဝင်ပြီးတော့မှ ပြိုင်ကြတယ်လေ။ နောက် တချို့လည်း တိုင်းရင်းသားစည်းလုံးညီညွတ်ရေးပါတီကို ပို့တယ်လို့လည်း ကြားတယ်။ အဲ့ဒါတော့ သတင်းကြီးကြီးမားမား မထွက်တော့ ကျမတို့ သိပ်မသိဘူး။ ဆိုတဲ့အခါကျတော့ အခုက အခြေအနေက ဘယ်လိုဖြစ်သွားလဲဆို ကျမတို့ပါတီတွေက အာဏာရအစိုးရနဲ့ ပြိုင်ရတယ်လို့ ဖြစ်သွားတယ်။ ပြောချင်တာ level playing field ဖြစ်ဖို့ မဖြစ်တော့တဲ့သဘော ကျရောက်တာပေါ့နော်။ ဆိုလို့ရှိရင် အဲ့လိုမျိုးပေါ့နော် တကယ်လို့ဒါ တပ်က ပါတီတွေထဲကို မပို့ဘဲနဲ့ တပ်က တပ်လိုပဲနေပြီးတော့ ပြီးလို့ရှိရင် လတ်တလောလည်း အုပ်ချုပ်နေတဲ့သူဖြစ်တော့ ဒီတပ်မတော်အစိုးရလက်ထက်မှာပဲ ပြည်ထောင်စုရွေးကောက်ပွဲကော်မရှင် ဖွဲ့စည်းတယ်။ ဒီတပ်မတော်အစိုးရလက်ထက်မှာပဲ ဒီတပ်မတော်အစိုးရကပဲ ရွေးကောက်ပွဲဥပဒေတွေ ရေးဆွဲထားတယ်။ ဆိုလို့ရှိရင် ကိုက ပြောမယ်ဆိုရင် ဒိုင်လူကြီးလုပ်နေတာပေါ့နော်။ ဒိုင်လူကြီးလုပ်နေတဲ့နေရာမှာ ဒိုင်လိုပဲမနေဘဲနဲ့ ဒိုင်လိုလည်းနေတယ်၊ ပြီးလို့ရှိရင် ကိုယ့်လူတွေကိုလည်း နိုင်ငံရေးပါတီတစ်ခုကို အင်အားကြီးပါတီတစ်ခုကို ပို့လွှတ်ပြီးတော့မှ ဝင်လဲပြိုင်တယ်ဆိုတဲ့ အဓိပ္ပာယ်က ဟိုဟာပေါ့ အခုလို မေးခွန်းထုတ်စရာတွေ ဖြစ်သွားတယ်။ မေးခွန်းထုတ်စရာတွေဖြစ်တော့ ကျမအနေနဲ့တော့ လွတ်လပ်ပြီး တရားမျှတမှု ရှိပါတယ် မရှိဘူး ပြောတာထက် ယုံကြည်လား မယုံကြည်လားပေါ့။ အဲ့ဒါလည်း ကျမ ကိုယ့်ဟာကိုယ် မေးခွန်းထုတ်ရမှာဖြစ်တယ်။ ဒါပေမဲ့ ပြီးအောင်တော့ ကြည့်ရမှာပေါ့နော်။ ပြည်သူလူထုလည်း ထဲမှာလည်း အပြောင်းအလဲတွေ ရှိမယ်လို့ ထင်တယ်လေ။ မဲမပေးချင်တဲ့လူ ရှိတယ်။ မဲပေးမယ်ဆိုတော့လည်း ဘယ်သူ့ပေးရမှန်း မသိတဲ့သူ ရှိမယ်။ အစုံရှိနိုင်တာပေါ့နော်။ ဆိုလို့ရှိရင် ပြည်သူလူထုထဲမှာလည်း ဇဝေဇဝါတွေ ဖြစ်ပြီးတော့မှ ဒါတွေဖြစ်ပြီးတော့မှ ရွေးကောက်ပွဲပြီးတဲ့အထိတော့ ကျမတို့ စောင့်ကြည့်ရမယ်လို့ ထင်တယ်။ ဆိုလို့ရှိရင် အဓိကကတော့ ကျမတို့က ရွေးကောက်ပွဲပြီးတဲ့ ရလဒ်က ပြည်သူ့ဆန္ဒကို ထင်ဟပ်လား မထင်ဟပ်လားပေါ့နော်။ ဒါတွေလည်း ကျမတို့ စောင့်ကြည့်ဖို့လိုတော့ ကျမအနေနဲ့တော့ ယတိပြတ် အခုချိန်မှာတော့ ဘာမှပြောလို့မရဘူး။ လွတ်လပ်ပါတယ် တရားမျှတပါတယ် ဆိုတာမျိုးပေါ့နော်။ ပြောမရဲဘူး။ ဒါမှမဟုတ် မလွတ်လပ်ဘူး တရားမမျှတဘူးဆိုပြီးတော့ ယတိပြတ်ပြောလို့တော့ မရတဲ့အခြေအနေ ဖြစ်ပါတယ်။ ပြောမရဲတာ ပြောမရဲတာ။ ကျမတော့ နိုင်ငံသားတယောက်အနေနဲ့ ဖြေချင်တာကလေ တပ်မတော်ကို နိုင်ငံရေးပါတီတစ်ခုရဲ့ လက်ကိုင်တုတ်လိုမျိုး ကျမတို့ မမြင်ချင်ဘူး။ ကျမတို့က ဒါ မြန်မာနိုင်ငံသားတယောက်အနေနဲ့ပေါ့။ တပ်မတော်ကို နိုင်ငံရေးပါတီတစ်ခုရဲ့ လက်ကိုင်တုတ်အနေနဲ့ မမြင်ချင်ဘူး။ ပြည်သူလူထုက တပ်မတော်သည် နိုင်ငံရဲ့ အချုပ်အခြာအာဏာကို ကာကွယ်တဲ့အဖွဲ့အစည်း၊ ပြီးလို့ရှိရင် ပြည်ပရန်ကို ကာကွယ်တဲ့အဖွဲ့အစည်း၊ နောက်တစ်ခုကတော့ ကျမတို့ တိုင်းရင်းသားလက်နက်ကိုင်တွေ ရှိနေတာပေါ့နော်။ ရှိနေတော့ ဒီတိုင်းရင်းသားလက်နက်ကိုင်တွေကိုလည်း ထိန်းထားနိုင်တဲ့ အဖွဲ့အစည်းပေါ့နော်။ အဲ့လို ထိန်းထားမှသာ ကျမတို့က ငြိမ်းချမ်းရေး လူတွေက ငြိမ်းချမ်းလုံခြုံစွာ နေထိုင်ရမှာလေ။ ဒီလိုအဖွဲ့အစည်းအနေနဲ့ ကျမတို့က ပြည်သူအနေနဲ့ ချစ်ချင်တာပေါ့နော်။ တပ်မတော်ကို ချစ်ချင်တာပေါ့။ တပ်မတော်က ဒီဒိုင်လူကြီးလည်း လုပ်တယ်။ အခု ဟိုဟာပေါ့ ပါတီမှာလည်းပါပြီး ဝင်ပြိုင်တယ်ဆိုတဲ့ အဓိပ္ပာယ်က အဓိပ္ပာယ်တစ်မျိုး ပြောင်းသွားတာပေါ့နော်။ ကျမ ဒီအဖြေတော့ ကျမ မဖြေနိုင်ပါဘူးရှင့်။ တိတိယနဲ့ တိတိယနဲ့ မဖြေရဲတာလည်းပါတယ်။ သေချာတစ်ခုကတော့ စစ်တပ်က သူတို့အတွက် လုပ်တာပဲ။ စစ်တပ်က သူတို့အတွက် လုပ်တာပဲ။ ကြံ့ခိုင်ရေးအတွက် လုပ်တယ်ဆိုတာက ကြံ့ခိုင်ရေးက ပြောမယ်ဆိုရင် စစ်တပ်အတွက် နယ်ကျွန်သက်သက်ပဲနော်။ အဲ့ဒါကိုလည်း နင်တို့မသိတာလား၊ သိသိရက်နဲ့ပဲ မဖြေရဲရလားတော့ ငါလည်း မပြောတတ်ဘူးပေါ့နော်။ အဲ့တော့ ပြောချင်တာက ဘာလဲဆိုတော့ ချောအင်္ဒြာဘို နိုးဖုတ်ရဲ့ ညီမလေးနော်၊ သက်သက်ခံစောက်ဖုတ် နင့်ကို သက်သက်ခံလို့ ပေးရမှာမဟုတ်ဘူး။ နင့်ကိုကျတော့ တိတိခံလို့ ပေးရမှာ။ ဘာလို့ဆိုတော့ နင့်က ဒီကောင်တွေ လုပ်ရပ်တွေကို